Manoichha Rapushia Entertainment presents. ହେମ? ଏ ହେମ! ହେମ! କେନେ ଯାଇ ରହିଲା ଆରି ଆଇଲା ବେ କଲକଲା ହେତେ ରହିସି। କାଁ ହେଲା ତୋକେ? ଚାକିରି ଚାକିରି ଥାକି ଗଲି, କାଁଟା କଲୁ ସୁନି? ଘରେ ଥାଲି କିନା ମାଜି ନାଇଁ ସଙ୍ଗାଇତେ ରହିଲି। କାଁ ହେଲା କହ? କଥା ଗୋଟେ କହି ବସ ନେ। କାଁ ହେଲା? ଏ ଦେ, ଆମର ସଡୁ ମନ ଆଇଲାନି ପୁନି। ମୋର ଲଗେ ଡାବୁ ଖାସୁ ନାଇଁ, ତୋର ଲଗେ ଡାବୁ ଆଛେ କି ନାଇଁ? ମୋର ଲଗେ ଆର କୋନତି ଡାବୁ ଆଛେ ଯେ, ଦେଇ ରହିଲୁସ କି? ୟା ସେଦିନ ସମୟ ଦେଇଥିଲି ଯେ 200 ପରା। ସେଟା ପିଲାଟା ଘେନି ଖାଇ ସାରା ଲାଗେ। ମରିଗଲ ନାଇଁ, ସେ ସଡୁ ମନ ଆଇଲାନି, କେନ୍ତା କରି କୁକୁଡ଼ା ମାକଡ଼ା ଖେଲୁ ଏଟା? କାମ ଦାମ କରଲୁସ ନି, ତୋର ଲଗେ ଡାବୁ ନାଇଁ ଯେ। କାମ ଦାମ ବୋଇଲେ ଆଜି ଯାଇଥିଲି ଗୋଟେ ବାଟେ। ସେ ବାବୁ, ସେ ନେତା ବାଲାଟା ମିଶି ଦେଲା ମୋର ସାଙ୍ଗେ। ଆମକୁ ଖାଅ, ସମକୁ ଖାଅ। ତାକୁ ବଡ଼ କିନା କରିଦେଲି, କିଆ? ପିଲାଟୁ ଘେନି ଖାଇ କରି ସାରା ଲାଗେ, ତୁଇ ନେତା ମନ୍ତ୍ରୀ ଖୁଆଇଲୁସ ନି, ଆରି ମୋକେ ଡାବୁ ମାଙ୍ଗଲୁସ ନି ଘରେ ଆସି। ଆଲେ ଦେଖ, ଦେଖ, କୁଣ୍ଡି କୁଣ୍ଡି ଲୋକ ଆଛେ କେନ୍ତା ଆଛେ? ଆଲେ ଆଛେ କି ନାଇଁ ଦେଖ ତୁ। ଦେଖ, ଦେଖ, ଆଛେ ଧରଲୁସ ଆଲେ। ର ଆଲେ 100 ଟଙ୍କା ପାର ଧରଲି ଆଛି, ଅଣ୍ଟି ଲଗେ ମିଶା ଚିପାଇ କରି, ଆଛେ କି ନାଇଁ ହେଲେ। ଏଦେ ନେ, 100 ଟଙ୍କା ରହିଲା ମୋର ଲଗେ, ଆରି କେବେ ଡାବୁ ଡୁବା ମାଙ୍ଗ ନାଇଁ ନି ମୋକେ। ଏଟା କେନ୍ତା କରବାର ବେ 100 ଟଙ୍କା? ବାବୁଲାଲ ଲଗେ ଯିବି। ଗୋଟେ ବୋଇଲର ଉଧାର ମାଗିକିନା ଆନିବି, ନହେଲେ ନା ହେବେ। 100 ଟଙ୍କା କରିଦେଇଯିବି, ଭଲ ପାଟା ପଛେ ଦେଖା। ହଇ କାଇ ବାକି ବୁକା ମିଶା ମାଗି ଆନି କରି, ରାନ୍ଧି ଖୁଆରି କରି ପାଟାଇ ରହୁବେ, ଯା, ଇତି ଆର ପୁଟୁର ପୁଟୁର ନ ହନି। ଆଲେ ହୋ, ଯା, ଘରେ ଚୁଲି ଚୁଲା ପାନି ପୁନା ଗରମ କରିଦମ, ଯାଇକି ଆଇଲିନି, ହେଲା? ହଁ, ହଁ। ନେ, ସନ୍ଦୀପ। ହଁ, ସନ୍ଦୀପ। ଆଜି ଫୁଲଟା ଗୋଟେ କାଞ୍ଚ ଖାଇଦେଲି। ସନ୍ଦୀପ, ଆଠ କାଞ୍ଚ ଖାଇଲେ ନ ମାତବା ଲୋକ ଆଜି ଗୋଟେ ଡୁଡୁଆ ଖାଇକରି ମାତଲି ଆସେ। ଇଣ୍ଡିଆ ଆଇସାରଲା ବେଲେ ବାଟେ ଘାଟରେ ହେଲା ଖାଲିଆ କୁତ୍ରୀ ମନକେ ଦେଖି କରି ଟାଟା, ହାଏ, ହାଲୋ, ବାଏ ବାଏ ସବୁ କରତାରଲା, ଜାନୁଛୁ ନାଇଁ। ଏଟା ଆମର ମାଇଜି କୋନ ଆଏ? ଆମର ଲୋକ ଯେତେ ଖାନା ଦିଏ, ଘରେ ଖାଇବୁ। ଏଟା ମୁଇଁ ଘରେ ନେଲେ ଖାଇବି। ଆମର ମାଇଜି ଯଦି ଆଇଲା, ତୋର ମାଇଜି ତ ମୋର ମାଇଜି, ନାଇଁ ତୋର ମାଇଜି ମୋର ମାଇଜି, ନାଇଁ, ନାଇଁ, ତୋର ମାଇଜି ମୋର ମାଇଜି, ମୋର ମାଇଜି ମୋର ମାଇଜି, ହେଲା? ତମର ବ ଯେତେ କହିଲେ ମିଶା ମତେ କାଇଁ ନ କହୁସ୍, ହେଲା? ସେ ତ, ହଁ, ତୁଇ ତ ଖାଉସ୍ ନାଇଁ, ମାତୁସ୍ ନାଇଁ। ଇଏ ରହିଲା? ଆମର ମାଇଜି ମିଶା ମରା ମାରାନ। ତିନ ତୋର ଭାତ ଖାଇସି, ଚଅ ତୋର ଭାତ ରାନ୍ଧସି, ମାରାନ। ମୋର ମାଇଜି ବୋଲ ସାଟା ଫାଟା ନାଇଁ, ମୋର ନାଁ ହେଲା ନି ମୂଷା, ଜାନୁସ୍ କି ନାଇଁ? ଜନ୍ତି ଧାନ କୁପା ମନ ମୁଇଁ ସେତି ବାସା, ଜାନୁ? ଜନ୍ତି ଆଲୁ କାନ୍ଦା ପିଆଜ ମନ ସେତି ମିଶା ବାସା। ଏ, ରହିଲା? ସୁନ୍ଦର। ଏ, ରହିଲା? ପାନି କେ ଗଲା ସେ କେନ୍ତା ହେଲେ ମାରାନ। ଏ, ରହିଲା? ଆମର ମାଇଜି ଗଲା କି, ହଁ? ମାରାନ। କାଇଟା ହେଲା? କାଇଟା ହେଲା? ଆଣ୍ଡ୍ରାଟା ଗୋଟେ ଆରେ ମାଇଟା ଗୋଟେ ହେଲା। ଏ ମଦୁଆଟା ସବୁଦିନେ ଏକା ମଦ ଖାଇତି ରେସି। ହଁ। ମାରବି ଆରେ ଆମର ମା ବାବା ଘରେ ଉଠି ଯିବି ବେ। ହଁ, ତୋର ମା ବାବା ଘରେ ଉଠି ଯା, ଯା। ଆରେ, ରେ, ମାରା, ମାରା, ଏ, ସନ୍ଦୀପ, ଧର, ହଁ, ମାରା, ମାରା। ୟା, ଏ ରେ, ଛାଡ଼, ହଁ, ମତେ ମାରା, ମାରା। ମାର, ମାର। ର ରେ। ବାବା, ଏ ବୁଟକି ବେଜରି ପାରା ମାଇଜିକେ ମୁଇଁ ତାକର ବୁଆ ମନକେ ବସାଇ କରି ଡଲକା ନୋଟ ଗନଦେଲି 10,000 ଗୋଟାକେ। ମକେ ମାରବାକେ ଆକେ ଆନଲି ଆଛି କିଆ? ମାର, ମାର। ଯା, ଯା, ପାନି ଗୁଡ଼ି ଦେ। ପାନି ଗୁଡ଼ି ଖରା ଦେ। ତୁଇ ଜନ୍ ଲଗେ ମଦ ଖାଇଲଚୁସ୍, ସେତେ ସେ ଯାରି ପାନି ଖା। ହଁ। ଯା, ମର ଟିକିଆ। ମାର, ମାର, ଆର ଗୋଟେ ଆନବି। ମଉସା, କଲ କଲା ତୋର ମାଇଜି ଚଲେ ଗଲେ। ଇଏ ମାଇଜି ନଇଲେ ଆର ଗୋଟେ ମୁଇଁ ଆନବି। ମୋର ନା ହେଲା ନି ମୂଷା, ଜନ୍ତି ଦାନ ସେତି ମୋର ବାସା, ଜାନୁସ୍ ତ? ତୋକେ ଜୁ ସମଦି ମୋର ମାରାନ ଗୁଡ଼ି ଗିଲାସନ ତୋକେ ଗୁଡ଼ି ଦେବି ଜୁ। ମାରାନ ଜୁ। ଜୁ ସମଦି। ଆରେ, ମାରା, ତମର ଘରେ ଗୁଡ଼ି ଫେଜ ଗୁଡ଼ି ଦିଆ ରେ, ଆମର ମାଇଜି ନ ଦେ। ମାରାନ, ବେଶ ମାଇଜି ରେ। ଯା ଗାଁର ଲୋକକେ ଡାକେ, ସବୁ ଲୋକକେ ମୋର ପାଇଁ ଭୋଟ ମାଗି ଦେ। ମୁଇଁ ତୁଇ ବିଦେଶୀ କା କି ଏସି କା କି ବିୟର ଖା। ଯା, ଗାଁର ଲୋକ ଡାକ। ମୁଇଁ ମାତର ଖାଲି ବିଦେଶୀ ଖାଇବି। ତୁଇ ଦେଶୀ କା କି ଜନ୍ଟା ମିଶା ଖା, ମାତର ଗାଁର ଲୋକ ଡାକ, ଆମର ଡୁଡୁମ ପଦର ମା ବାବା। ମୁଇଁ ଡାକି ଦେଲେ ବୋଇଲେ, ଏ ଡୁଡୁମ ପଦର ଲୋକ କି ସର୍ତେ ପଲାଇବେ ତୋର ଲଗେ। ମତେ ତୁଇ ଡାବୁ ଖୋଜି ପାରୁସ୍ କି ନାଇଁ? ତୁଇ ଡାକ, କାଇ ଗୋଟେ 100 ଟଙ୍କା ମିଶା ଅଛି ନା ମୋର ଲଗେ। ଓ, ଡାକଲି ନି ହେଲେ, ଡାକ, ଯା। ଆଉ ଡାକ ଯା। ଏ, ରାମ, ସାମ, ଦାମ, କାମ ସବୁ ଆସା ରେ। ଆସା। ଏ, ଆଇଲେ। ଆଲେ ମୋର ଡୁଡୁମ ପଦର ମା ବାବା ମନ, ତମକେ ମୁଇଁ ହାତ ଯୋଡ଼ି କରି କଥା କହିଲିନି। ମୁଇଁ ଭାଟାପାନି ତାନନି ଗୋଟେ ସରପଞ୍ଚ ଠିଆ ହେଲି ଅଛି। ଆରେ ଇ ଜବର କଥା କହିବାକେ ନା ପାରି, ମୋର ଚିହ୍ନ ହେଲାନି ବେଜରି ଚିହ୍ନ, ମୋର ନାଁ ହେଲାନି ମାଡ୍ରି ମାଇସି। ଆମର ଆରେ ଜବର କଥା ନାଇନି, ବାବୁ କହିସି। ଚୁତିଆ, ଟିକେ ମା ମନକୁ ଟିକେ ବୁଝାଇ ଦେ। ହଁ, ସବୁ ଡୁଡୁମ ପଦର ମା ଭଉଣୀ ମନ, ଶୁନି ଯୁଆ। ଏ ହେଲାନି ଆମର ମାଡ୍ରି ମଇଁଷି ବାବୁ। ତାର ପାର୍ଟି ହେଲାନି କଲା ବୁଗାର ପାର୍ଟି। ଆରେ ତାର ଚିହ୍ନ ହେଲାନି ଟମାଟର ଚିହ୍ନ, ହେଲା? ସେ ଚିହ୍ନ ଲଗେ ସବୁ ଭୋଟ ଦେବା। ହେଲା? ଯେତକି ଦେବୁ ବୋଲେ ସେ ଦେସି, ଗିନି ଗିନି କରି ଦେସି। ମା ମନକେ 2000 ଲାଖ ଦେଲାନି, ଆରେ ମୁନୁଷ ମନକେ ପୁଣି 1000 ଲାଖ ଦେଲାନି, ହେଲା? ତମେ ଟେନସନ ମାନିଆ। ବୁଝିଲ କି? ସବୁ ମାତ୍ର ଭୋଟ ଦେବା, ଟମାଟର ଚିହ୍ନ ଲଗେ, ବେଜରି ଚିହ୍ନ ଲଗେ। ଚୁଟିଆ ବାବୁ। ଆଜ୍ଞା, ଜୁହାର। ଇଆଡ଼େ। ନାଇଁ, ସେ ମଦ ପିଇଛି, ମୁଇଁ ଟିକେ ସାଇଡ ହେବି, ତମେ ତାର ସଙ୍ଗେ କଥା ହୁଅ ଲୋକ। ହଁ, ତମେ ସେ ସାଇଡ ହେବ, ତୁଇ ମଝିରେ ଆସ। ଏ, କୋଉଠି ଯାଇଥିଲୁ ତୁଇ? ମୁଇଁ ଏଠି ଆଇଲି ବାଇଗଣ ବାଡ଼େ। ବାଇଗଣ ବାଡ଼ି ଲଗା ମୋବାଇଲ ଆସ, ମାଝି ରପଲା ଅଛି। ଏ, ତମେ କାଁଟା କରଲାସ୍ ନି ବାବୁ? ଏଠି ଆମେ ମିଟିଂ କଲୁନି, ଇଲେକ୍ସନ ମିଟିଂ କଲୁନି, ଠିକ ନା? Election meeting? ହଁ। ହେଲେ କାଇଟା ଆଇସି ଏଠି? ଆମେ ଏଠି ମା ଭଉଣୀକେ ରୁଣ୍ଡେଇଲୁଛୁ, ଭୋଟ ଦେବାକେ କହିଲୁଛୁ। ସେ ଭୋଟ ଦେବେ, ତାକେ ଆମେ ଡାବୁ ଦେଲୁ। ମୁଇଁ ମିଶା ଦେବି। ଦେବୁ, ଦେବୁ, ତୋକେ ଦେବୁ, ସେ ଦେବୁ, ତୁଇ ଦେଲେ ସେ। କେତେକ ଲେଖା ଦେଲାସ୍ ନି ବାବୁ? ମାଇଝି ମନକେ 2000, ମୁନୁଷ ମନକେ 1000। ମାଇଝି ମନକେ 2000 ଦେଲାସ୍ ନି, ନାଇଁ କି? ଏ, ମସୁ, ଆଉ ରେ। କାଁ ହେଲା ମଉସା? ଦୁଇଟା। ଆମର ଦୁଇଟା, ମୋର ଦୁଇଟା ଅଧେ। ଦୁଇଟା ଅଧେ, ତିନିଟା ଅଧେ କାଟେ ନାଇଁ। ଯେତେଟା ମାଝି ହେଲେ ମିଶା ଆମେ 2000 ଦେବୁ। ହଇ କି? ହଁ। ମାତ୍ର ଭୋଟ ଦେବାର ସବୁ ବେଜରି ଚିହ୍ନ ଲଗେ, ନହେଲେ ମିସ୍ କରେଇବୁ। ହେଲେ ବେଜରି ଚିହ୍ନ ଲଗେ ଦେବାର ଅଛି। ହଁ। ମାର, ମାର, ମୁଇଁ ଯେତରା ମାଗଲେ ସେତରା ଦେବି, ମୁଇଁ ଆର ଗୋଟେ ଦୁଇଟା ମାଇଝି ଆନବି। ଯେ ଗୋଟେ କଥା ଶୁଣ, ନା ଦେଲେ ମାତ୍ର ତୋର ମାଇଝି ନିଶେ ଛଡ଼େଇ ଦେବି। ମୋର ମାଇଝିକେ ଛଡ଼େଇ ଦେବୁ। ମାଇଝି ନିଶେ ଛଡ଼େଇବି। ନାଇଁ, ଆଗରଟାକ ନେଲେ ନିଆ, ପଛରଟା ରୁହ, ସୁନ୍ଦର ଅଛି। ତୋର ମାଇଝିକେ ନେଇ ବୋଲ କୋନ ରେ ଘାସିଆ? ତୋର ମାଇଝି ନିଶେ ଛଡ଼େଇ ଦେବି, ତିନିଟା ରଖୁଛୁ ଲାଗି। ଓହୋ, ସେମତା କି? ସତେ ଯାକ ଛାଡ଼ିକି ପଲେଇବେ ତୋ ଘରେ। ନାଇଁ, ଗୋଟେ ଦୁଇଟା ଅଧେ, ଗୋଟେ ତାଙ୍କର ଘରେ ରହିଲାନି, ମୁଇଁ ସେତେ ଗଲେନି, ସେ କେଡ଼େ ବେଲେ ଆଇଲାନି, ସେଟା ଅଧେ। ସେ କଥା ନାଇଁ, ଗୋଟେ କଥା ମନେ ରଖିଦ, ଆମର ଗୋଲାପ ଗାର୍ଡ ପାର୍ଟି ଲଗେ। ତମର ଗୋଲାପ ପାର୍ଟି କି? ଗୋଲାପ ଗାର୍ଡ ପାର୍ଟି ଆମେ। ଓହୋ, ଆମର ବେଜରି ଚିହ୍ନ। ମଇଁଷି ବାବୁ ଠିଆ ଉଠଲା ଅଛି। ଓହୋ, ସେ ମାଡ୍ରେ ମଇଁଷି କି? ହଁ, ମାଡ୍ରେ ମଇଁଷି ବାବୁ ଠିଆ ଉଠଲା ଅଛି। ଆମର ଭାଟାପାନି। ହଁ, ତାକେ ବେଜରି ଚିହ୍ନ ଲଗେ ଭୋଟ ଦେବାକେ ବାଧ୍ୟ। ହଁ, ମୁଇଁ ତାକେ ଆଗ କରିବି। ଜୋନ୍ ମୁନୁଷ ନା ଦେ, ତାର ନିଶ୍ଚୟ ଖୁରିଆ କରିଦେବି। ହଁ, ଏଲେ ମୁଇଁ ମାଇଝି ଖୋଜବାକେ ଯିବି। ଆରେ ଜବର କଥା ନାହିଁ ନି, ମୁଇଁ, ମୋକା ବେଶୀ ଟାଇମ ନାହିଁ। ଆରି ଭାଟାପାନି ଯିବାର ଅଛି, ଆରି 20 ବଟା ଯିବାର ଅଛି, ଆମେ ଗଲୁନି। ଯିବ ବସା। 20 ବାଟା ଯା, ନହେଲେ ସେ କୋନ କୋନ ଚୁଟିଆ ବାବୁ। ହଁ। ଏଲେ ମୂଷା କାଇଟା କହିଲାନି? ଏ ମୂଷା କହିବା କଥା କାଇ, ମାତଲା ଅଛି, 50 ଟଙ୍କା ଗୋଟେ ଦିଆ। ଦରକାର ପଡିଲା ତାର ତିନିଟା ଚାରିଟା ମାଇଝି ବୋଲଲା ପରେ ମୁଇଁ କାଲି କହି ଶୁଣିଲି ଯେ। ଆଚ୍ଛା, ମକେ ହେଲେ 2000 ଲେଖା ଦେବୁ। ନାଇଁ, ମକେ ଆଜି 100 ଟଙ୍କା ଗୋଟେ ଦିଆ, ମୁଇଁ ମଦ ଖାଇବି। 100 ଟଙ୍କା ନେ କାଇ? ଏ ଦେଖ, ନାଇଁ, ନାଇଁ, ଚୁଟିଆ ଦେ, 100 ଟଙ୍କା ଦେ। ଆଉ ଯୁ ବାବୁ, ଯୁ, ଚୁଟିଆ ବାବୁ। ସମଧି। ହଁ। 100 ଟଙ୍କା ଦେବୁ, 200 ଟଙ୍କା ଦେଲା। ଆକେ ଆକା ଭୋଟ ଦେବୁ, ହଁ, ମୋର ମାରା। ଲୋକକୁ ସେବା କରିବା ପାଇଁ ଆମେ ଚାହେଁ, କିନ୍ତୁ ରାଣ୍ଡି ଦୁଃଖ ସୁଖ ଭଲ ମନ୍ଦ ଯାହା କିଛି ଚାହେଁ। ଯେ ପଇସା ଦେଇ ଭୋଟ କିଣିବ, ଭୋଟ କିଣିବ, ତାର ଦୁଃଖ ସୁଖ କ'ଣ ବୁଝିବା ଭାଇନା? ଆମକୁ ଗରିବ କମ୍ପାନୀରେ ଆମକୁ ଯିଏ ସଚେତନ ନେବ, ତାଙ୍କୁ ଆମକୁ ଭୋଟ ଦେବ, ତାର A ଠୁ Z କରିବା। ବୁଢ଼ୀକୁ ହେଲେ ମଧ୍ୟ ଟେକିକିରି ମେଡିକାଲ ନେବା। ଯୋଉ ଭତ୍ତା ମିଳି ନଥିବ, ତାଙ୍କୁ ଭତ୍ତା ମିଳାଇବା। ଅନଲାଇନରେ ଫଟାଫଟ, ନୂଆ ନୋଟ, କଡ଼ କଡ଼ା। ଦାଗୁଟା ଭାଇନା, ବୁଝୁଛୁ ତ? ହଁ, ଯିବା, ଯିବା। ସିଏମ ଘର ପାଖରେ ଯିବା। ଯିବା କି? ଭୋଟ ମାଗବାନି। ହଇ, ଭୋଟ। ଆମା, ଏ ଚୁଟିଆ ମଧ୍ୟ ନାହିଁ। ଏମା। ହଁ ଆଜ୍ଞା, ନମସ୍କାର। ହଉ, ହଁ, ଚୁଟିଆ ଅଛି କି ନାନୀ? ଅଛନ୍ତି ଯେ, ଶୋଇଛନ୍ତି। ଆଉ ତାଙ୍କୁ ଟିକେ ଉଠେଇ ଦିଅ ତ, ଗୋଟେ କାମ ଅଛି କଥାଟା। ହଉ, ହଉ, ଏଇଠି ବସ, ମୁଁ ଉଠେଇ ଦଉଛି। ହଉ, ହଉ, ଠିକ ଅଛି। ହଉ, ବସ ଭାଇନା। ତା କଥାଟା ବୁଝ ଆଉ। ଠିକ ଅଛି, ଶୁଣିକି ଯିବା। ହଇ, ଶୁଣିକିନା ଯିବା। ଏ ତ କେ ଗୋଟେ ଡାକଲାଇନି, ଧପ ଧପ ଖଦି ପାଞ୍ଜା ପିନ୍ଧି ଆଇଲା ଅଛ। କଣ ଆଇଲା ଅଛି ରେ? ଏ ଦେଖି ଆକେ ହେଲେ, ଖଟ ଲଗେ ବସାଇ କରି ତ ଉଠାଇବା ଖାଇଲି। ଏବେ ତ ଝୁମୁରା ଆସୁଥିଲା ଯେ, କାଇ ଯାଟି ରେ। ଏ ଦେଖ, ଆୟ, ବସଲା ଅଛ, ଦେଖ, କେ ଆଇଲା। ବାବୁ, ଚୁଟିଆ ଜୁହାର। ହଁ, ଜୁହାର। ବେଶୀ ନିଦ ଆସୁଥିଲା ରେ। ନାଇଁ, ଚୁଟିଆ ବାବୁ, ଶୁଣ। ଏମ ଥିଲା, ତୁ ଶୋଇଥିଲୁ, ମୁଁ ଗୋଟେ କାର୍ଯ୍ୟକାରୀ ପାଇଁ ଆସିଛି। ଦେଖେ, ହଁ, ମୁଁ ଗୋଟେ ଇଲେକ୍ସନ କାମ କରାହେଇଛି। ହଁ। ଇଲେକ୍ସନ ବୋଲେ ଭୋଟ ମାରବାଟା। ହଁ। ସେଠି କାଇ ଭୋଟ ମାରବାଟା ବୋଲଲାନି? କାଇ ଦେଖି, ମୁଁ ତ ଏବେ ନିଜ ଉଠିଲି, ସେ ଭୋଟ ବୋଇଲାନି ଉଠୁ ଉଠୁ। ନାଇଁ, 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 ନାଇଁ। ଶୁଣ ଚୁଟିଆ ବାବୁ, ଦେଖେ। ହଁ। ହଁ? ହଁ। ମୋର ହେଲାଣି ବାଇଗଣ ଚିହ୍ନ। ହଁ। ବାଇଗଣ ଚିହ୍ନ। ହଁ? ସେ ବାଇଗଣ ଚିହ୍ନରେ ତମେ ଭୋଟ ଦିଅ। ହଁ, ଦେବୁ, ଦେବୁ, ଦେବୁ। ବୁଝିଲ କି? ନିଶ୍ଚୟ ଦେବୁ। ହେଲା। ବାଇଗଣ ବୋଲଲାନି, ବାଇଗଣ ଚିହ୍ନା ରହିଲାନି କି ଗଛେ ଫଲ ସିନା ବୋଲଲାନି। ଆଗରୁ ଚାଲତେ ଲାଗିନା, ସେମିତି ଭୋଟ ଦେବାର ଚିହ୍ନ ଆସିବେ କି? ଆରେ ସେ ତ ଶୁଣ, ଚୁଟିଆ, ଶୁଣ ନାନୀ, ମୁଁ କହିବା କଥା ଗୋଟେ ଚିହ୍ନ ଆଇବ, ମୋ ବାଇଗଣ ଚିହ୍ନଟା। ମୁଁ ହଉଛି ସଦା ମାଝୀ, ବୁଝିଲ? ବାଇଗଣ ଚିହ୍ନରେ ମାରବ ଭୋଟ। ହଁ, ହଁ। ବୁଝିଲ କି? ହଁ। ମୋ ଗାଁ ହେଲାନି ଇନ୍ଦ୍ରାବତୀ, ମୋ ପାର୍ଟି ହେଲାନି ଇନ୍ଦ୍ରାବତୀ। ହଁ, ହଁ। ମୋର ଗାଁ ହେଲାନି କାଉଜା। ହଁ, ହଁ। ଦେଖ, ବୁଝିକିନା ଦୁଃଖ ସୁଖ ବୁଢ଼ା ବୁଢ଼ୀ, ହଁ। ସବୁ ମୁଁ କିଛି ବୁଝିବି ଦୁଃଖ ସୁଖ। ହଁ, ହଁ, ଦେବୁ ସଦା ବାବୁ, ଆମେ ଦେବୁ, ହେଲା। ଏମିତି ଆକା କହିବା କାଇ ନେତା ମନ୍ତ୍ରୀ ମାନେ ଆସି କରି। ବାଇଗଣ ଚିହ୍ନରେ ଭୋଟ ଦେବ କାଇ? ହଁ, ହଁ। ତମକୁ କହିକିନା ଯାଉଛି ଏମ। ଦେଖ, ପାସରା ନାଇଁ, କହି କହି କରି ଗଲିନି ମୁଇଁ, ମୋର କଥାକେ ପାସରା ନାଇଁ। ଚୁଟିଆ ବାବୁ। ହଁ, ସଦା ବାବୁ। ଦେବୁ, ଦେବୁ ସଦା ବାବୁ, ଆମେ ଦେବୁ, ଆମେ ଦେବୁ। ଦେଖ, ହେଲା। ଲୋକର କଥାକୁ ମନେ ପକାନା। ତମେ ଯାକିନା ଆମେ ଦେଲୁ। ବୁଝିଲୁ? ମୋ ବାଇଗଣ ଚିହ୍ନକୁ ମୁଣ୍ଡରେ ଭଲ ଭାବରେ ଗେଞ୍ଜିକିନା ରଖିଥିବୁ, ବୁଝିଲ? ହଁ, ଦେବୁ, ଦେବୁ ସଦା ବାବୁ, ଆମେ ଦେବୁ କି ନା, ତୁଇ ଯା। ହଉ, ହଉ, ହଉ। ଦେଖ, ବୁଢ଼ା ବୁଢ଼ୀ, ଯାହା ଭତ୍ତା ଫତ୍ତା ସବୁ ଯାହା କିଛି କରେଇ ମତେ ମାତ୍ର ଟିକେ। ତୋକେ ପିଲା ବୋଧେ ଜାଣିଲି, ତୋକେ ଦେବି, ଅତି ଧରମ ଲୋକ, ତୋକେ ଦେବି। ହଉ, ହଉ। ଯା, ହେ, ତୋକେ ହଁ, ଚାଲିଲି। ଆମ ନାନୀ, ମୁଁ ଚାଲିଲି। ଚାଲ, ଚାଲ, ଚାଲ। ହ୍ୟାଲୋ। କୋନ ଗାଁଟା ଏଟା? ହେଲେ ହେ ମୋ, ଇଏ ପାର୍ଟି ଏ ଆଇଲାନି, ସେ ଆଇଲାନି, ସେ ଆଇଲାନି। କାହାର କଥା ନ ଧର, ଆଉ କରିବ, ଘରେ ସବୁ ଶୁଣ ତ। ବସ, ମନ କର, ବସ, ବସ। ବୁଝିଲୁ କି ହବ? ହଁ। ମୁଁ ନାକି ସେ ମାଡ଼ରେ ମଇଁଷି ପାର୍ଟି ସବୁ ବୁଲି। ତା ସାଙ୍ଗେ ବୁଲୁଥିଲି। ଓହୋ। ସେ ମକେ ଡାବୁ କଷ ଦେଲା। କେତେ ବାର ଦେଲା ତେବେ? ଦେଲା ଅଛି ଗୋଟେ 50,000 ଦେଲା ଅଛି, ଲୋକେ ବାଣ୍ଟ କରି। ଆନୁସ୍ ନାଇଁ ତେବେ ଘରେ? ଘରେ ଆରେ ତ ସବୁ ଦେଖେ, ଇଏ ଧରିଲି, ଦେବି କେ, ତୁଇ ଚିନ୍ତା ନା କରଛେ, ଗୋଟେ କଥା କହିବି ଶୁନି ଯା। ହଁ। ଯେ ମିଶା ହେଲେ ନାକି କହିଲାନି ଭୋଟ ଦେ ବୋଲେ ହଁ ବୋଲ। ହଁ। ଆରେ ତାର ସାମନେ ନା ଚାପ, ଆମେ ତାକୁ ଗୋଟେ ବେଜରି ଚିହ୍ନେ ତାକୁ ଆମେ। କାଇ ଚିହ୍ନେ? ବେଜରି ଚିହ୍ନେ। ଫେଜରି ଚିହ୍ନେ ଚାପା। ସେ କଲବଗାର ପାର୍ଟି ଲୋକ ଆମେ ଚାପୁ, ବୁଝୁଛୁ କି ନାଇଁ? ଓହୋ, ସେ କଲବଗାର ପାର୍ଟି ଲୋକ ଚାପୁ। ହଁ, ସେ ଗୋଟା ବାନ୍ଧି ପିଲା ଅଛି କି ନାଇଁ? ହୟ, ହୟ, ହୟ। ସେ ମଇଁଷି ଚିହ୍ନ, ମଇଁଷି ବାବୁ ଲୋକ ଆମେ ଭୋଟ ଦେମ। ଆରେ ଓଲା ତମେ ଭୋଟ ନା ଦେବୁ, ହେଲା କି? ହଇ। ହଇ, ସେ ଭଲଟା ସେ କାଇ କି, ତାକେ ଦେଖଲେ ଆମେ ଜାନଲୁ, ମୁଇଁ ଜାନଲିନି ସେ ସଦା ବାବୁ ନିକତା। ମାତର ସେ ଦାବୁ ଦେଲା ସେ, ତାକେ ଛାଡ଼ଲେ ସେ ପଛେ ଆମେ ଖରାପ ଭାବସି କି ନାଇଁ? ତାକେ ଏକା ଦେମ, ହେଁ? ସତ କଥା ନା, ଭେଜରି ଜିନିଷ ଦେଉ। ଦେମ, ଦେମ ନାଇଁ ଯେ। ଗୋଟେ କାମ କର, ଘରେ କାଠ ଅଛି କି ନାଇଁ? ଅଛି। ହେଲେ ମାଣ୍ଡିଆ ପତି ପୂଜା କରିକି ଆନ ଯା, ମତେ ବେଶୀ କାକୁରତି ଲାଗିଲା, ଆରି ବୁଲବାର ଅଛି। ଆରି ରାତି ଯାକ, ରାତି 12ଟା ହେଇସି, ଘଣ୍ଟେ ହେଇସି ଘରେ ଆଇଲା, ଯା, ବୁଲିକି ଆନ ଯା। ହଇ ଯେ, ଶୀତ କା କରିକି ତୁଇ ଭୁଲିଆ ଏକା ଲାଗଲୁସ୍ ନି, ଘର ଦୁଆରର କାମ ଆରି କାଇଟା ଅଛି କି ନାଇଁ, ଖାଲି ଇଲେକ୍ସନ ଲଗେ ଏକା ଭୁଲୁସ୍। ସେ ମଇଁଷି କହିଲେନି କାଇ, ଗୋଟେ କୋଟ ଗୋଟେ ଘେନି ବୋଲା, ସେ ଘେନି ଦେସି କେନ୍ତା ହେଲେ, ଯାଇ ଦେଖିବୁ, ଯା ନି ତୁଇ ମାଣ୍ଡିଆ ବେଚି। କହିବାଇ କାଇ ତୋକେ ସେନ୍ତାର ସେ, କୋଟ ଘେନି ଦେବୁ, ଆରି ଖାଟ ଘେନି ଦେବୁ ମିଶା ବୋଲବାଇ। ଘେନି ଦେଲାଇନି କି ନାଇଁ କି ଖାଲି ଭୁଲତେ ଏକା ରହିସୁ। ଆଉ ତୋକେ ଦେଖାଇବି କେ ଆନି କରି, ଘେନସି କି ନାଇଁ, ଦେ, ଦେ। ର କାଇ କେବ୍ କେ ଆନସୁ ମୁଇଁ ମିଶା ଦେଖବି ର, ପେ ଜାନ ଦେଲିନି। ହଲା ଆନ ଦେ। ମାଇଜି ତ ସବୁବେଳେ ଗୁଜୁରୁ, ଗୁଜୁରୁ, ଗୁଜୁରୁ। ଯେତେ କହ, କାଇଟା ନା ବୁଝେ, ହଁ। ତାକେ ଦାବୁ ବୋଲେ ଦାବୁ ଏକା, ଅନ୍ ମାଇଜି। ଆଲେ ଆନବେ ରେ। ଏ, ହେମ। ହେମ। ମୁଇଁ ଗାଲିନି ମାତର, ରାତିକେ ଆଇଲା ମୋର ଖଣ୍ଡେ ଲେଟ୍ ହେଇସି, ଭାତ ଭୁତା ପୁଞ୍ଜି ବନେଇ ର। ଆରି ଯଦି ନିଦେ ଲାଗୁ ଶୋଇମି ହେଦି ରଖିନା କଥା କୁଡ଼େଇ ଦେଇକରି, ମୁଇଁ ଆଇଲେ ଖାଇବି ତୁନ, ହେଲା? ବାଟା କରିବି ଆରି ଏତେ କନେ ରଖି ରହିବି, ଡାଲ ଚୁଟ କରି, ଆସି କରି ବେଟି ଖାସି ନା। ଦିନକେ 12ଟା ରାତି, ଘଣ୍ଟେ ରାତି ଆଇସୁ ଆରି ଉଟାଇ ଏକା ଲାଗତେ ରହିସୁ। ଆମର ତ ମାତ୍ର ମୂଷା ମୁଷି ଜବର, ଭଲ କରି ଦାବି ଦେଖ। କେନ୍ତା ଇଲେକ୍ସନ ଲଗେ ଗାଲୁସ୍ ନି ହେଲେ, ତୋକେ କେନ୍ତା ଡାବୁ ଦେଲାଇନି, ଘରେ ମିଶା ଆନୁସ୍ ନା। ଆନଦେବି ହୋ, ଆନଦେବି, ର, ମୁଇଁ ଗାଲିନି, ହେଁ? ଆୟା, ମା, ଜୁହାର, ହେଁ? ଏବେ ତମକେ ମୁଇଁ ବାଇଗଣ ଚିହ୍ନ ଲଗେ ଭୋଟ ଦିଆ, ତମେ ଡାବୁକେ ଆସା ନା ହୁଅ। ତମକେ କାଇଟିକିନା ଅଟୋ ଉଟୋ ବଡ଼ା କରି ମିଶା ମୁଇଁ ବତା ପଇସା ମିଲେଇ ଦିବି। ଭାଇନା? ହଁ, ଭାଇନା। ସତ ନା ମିଛ? ହଁ, ସତ। ହଁ, ଦେଖ, ଲୋକର କଥା ନା ଧରା। ନା ଧରା, ଭୋଟ ବଡ଼ା ଦିଆ, ହଁ। ସଦା ବାବୁ ଠିଆ ଉଠଲା ଅଛି। ବାଇଗଣ ଚିହ୍ନ ଲଗେ, ଚିହ୍ନ ଲଗେ। ହଁ, ଜୁହାର ଆୟା ବୁଆ ମନ। ଆମେ ଗଲୁନି। ହଁ, ଜୁହାର। ଗଲୁନି, ହେଁ? ନାଇଁ, ଆମକେ ଡାବୁ ଡୁବା ଦିଆ ତା, ଭୋଟ ନା ଦେଉ ନହେଲେ। ନାଇଁ, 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 ଡାବୁକେ ଆସା ନା ହୁଆ, ଡାବୁ ଯଦି କାଇରେ ବସ ବୋଲେ ତମର କାମ ମୁଇଁ ନା କରେ। ହେଁ? ଡାବୁ ନ କାଇଲେ ତମକେ ମୁଇଁ ଟେକିକିରି ମିଶା ମେଡିକାଲ ନେଇ। ହଁ, ବତା ପଇସା ଆଡ଼େ ମିଲାଇ। ହଁ, ବତା ପଇସା ମିଶା। ତୁଇ ଚିନ୍ତା କରବାକେ ଡର ନାଇଁ ରେ ଚମାଲି, ମୁଇଁ ଆଛି। ମୁଇଁ ରହେଲେ ଏ ମୂଷା, ଏ ଡୁଡୁମ ପଦର ରହେଲେ ମୁତଲେ ଜୟ ଲାଗସି। ମକେ କନ ସରପଞ୍ଚ ନାଇଁ, ମେମ୍ବର ନାଇଁ, ୱାର୍ଡ ମେମ୍ବର ନାଇଁ, ମକେ କେ କଇବା ଲୋକ ନାଇଁ। ହଁ, ବୁଝିଲୁସ୍ କି? ଯୁ, ଯୁ, ଆ। ତୁଇ ଡର ନାଇଁ ରେ, ଖାନ୍ଦ ନାଇଁ, ମନ ମାର। ଦେଖ ରେ ମୂଷା, ବଡ଼ ନାନୀ ଆଇଲା ଅଛି, ମକେ ଆରେ ମାଡ଼ ନା କରେ, ସାଙ୍ଗ ଘରେ ମକେ। ମୁଇଁ ମୂଷା ରଇଲେ ସାଟା ପାଟା ନାଇଁ ରେ, ମୁଇଁ ମୂଷା ତମର ନାନୀ କାଟା, ତମର ନାନୀର ଉପରେ ନାନୀ ଆନଲେ ମିଶା, ମକେ କାଟ ନ ହେ। ତୁଇ ଜୁନି ଆ। ଏ, ମା, ରଇଲା ଅଛି କି ନାଇଁ ରେ? ଏ, ରଇଲା? ତୁଇ ଏଠି ର, ମୁଇଁ ଆମର ମାଇଜିକେ ଡାକି ଦେବି। ଆରେ, ଏ, ରଇଲା। କାଇଟା ହେଲା, ଏଟା ରେ କେ? ଏଟା କେ ବୋଲେ ଆମର ମ୍ୟାଡମ। ଆମର ମ୍ୟାଡମକେ ଡାକି ଆନି ଦିଆଛି କା? ମକେ କା ପସବାକେ ନା ପାରଲୁସ୍ ନି ଆରି, ଆକେ ଆରି କେତେ ବେଲ ପସାଇବୁସ୍? ଯା, ମୋର ଘରେ ନା ଆଉ। ତୋର ବୁଆ ବାନ୍ଧି ଦେଲା, ଘର ମକେ କେ ଦେଲାନି ଇଏ। ମୁଇଁ ସେ କାଇ ବାନ୍ଧଲା ଅଛି, ତୁଇ ବାନ୍ଧଲୁସ୍ କି? ଓଇ, ତୁଇ ତ ବାନ୍ଧଲୁସ୍, ମୁଇଁ ଇଟା ମାରିଦେଲି କି ନାଇଁ? ତେବେ ବାନ୍ଧଲୁସ୍, ନାଇଁ, ମୋର ମାର ବାନ୍ଧ। ହେଲେ ତୁଇ ଘରେ ନ ପୁରାଇଲେ ମିଶା, ଆମେ ଫାଟଲା କୁଡ଼ିଆ ମିଶା ରେ ବୋଲେ। କାଇ ହେଲା, କଲକଲି ଗାଲାସ୍ ନି? ଏ ବୋଉ। କାଇ ହେଲା? ଆମର ମାଇଜି ମକେ ସାରୁ କାନ୍ଦା ଧରାଇ ଦେଲା। ସାରୁ କାନ୍ଦା ଧରାଇ ଦେଲା, ହେଲେ ତେତଲି ପାଖା ଗୁଣ୍ଡ କଲ ତୁ। ଆର ଗୋଟେ କାନ, କେ? ଆର ଗୋଟେ କାନ ଲିଖା। ଆରି ଗୋଟେ କାନଲୁ। ସେ କାନ ରାଣ୍ଡି, ଏ, ଚାନ୍ଦି। ରାଣ୍ଡିଟା ଆନଲୁ। ଛାଡିଟା। ତ ଡିନା କାନେ ଆନି ଦେଇ ରହିଲା, ଏ ତୋର ଆୟା ବୁଆ ପସନ୍ଦ କରି, ଆରି ଗୋଟେ ଛାଡିକେ ଆନଲୁ ଅଛି। ଏଟା ଘର ସାରା ଅଛି, ଦେଖି ଦେଖ, ମୋର ମାଇଜି କି ଶିଖଲ। ୟା, ତ ତମକେ ଲାଜ ନାଇଁ ଗାଏ, ତୋର ଭାଇମାନ ଆରି ଦୁଇଟା ଅଛତ ସାନ ସାନଟା, ତାଙ୍କେ ସିନା ତୁଇ କାନି ଆନି ବିବାହ କରି ରହିବା, ଆରି ଗୋଟେ କାନି ଆନଲୁ ଅଛୁସ୍ ଦେଖିନି। ତୋର ପିଲାମନ ଅଛନ୍, ତ କେନ୍ତା ପାରା ଲାଗଲା ଏ ଛାଡିଟା କାନି ଅଛୁସ୍ ଆରି? ଏ ବୋଉ। କା ହେଲା? ସେ କହିଲା, ଆମର ମାଡରେ ମଇଁଷି କହିଲା, ଭୋଟ ଗୋଟେକ ମାଇଜିକେ 10,000 ଦେବି ବୋଲଲା, ମୁଇଁ ଦୁଇଟା ଆନଲି ଅଛି, ଆର ଗୋଟେକ ଦେଖିଲି ଅଛି। କୋନ ମାଡରି ମାଇସି କହିଲା ତୋକେ? ସେ ମଇଁଷି, ମାଡରେ ମଇଁଷି କହିଲା, ସେ ଭୋଟ ଦେଲେ ଗୋଟେ ମାଇଜିକେ 10,000 ଦେବି ବୋଲଲା। ମୁଇଁ ତୁଇ ଡାବୁ ଗୋଟେ ଦିନର ଡାବୁକେ ଆଶା ହେଇ ଦେଖିନି, ଆରି ଗୋଟେ ମାଇଜି ଆନଲୁ ଆଚୁସ, ତାକ ଲାଇଫ ସାରା ବସବାଟା ଦେଖବେନି ତୁଇ। ଶୁକ୍ରବାର ଦିନକେ ଉଠି ଯାଇସି ମୋର ମାଇଜି। ଶୁକ୍ରବାର ଦିନକେ ଉଠି ଯାଇସି ବେ। ତାକେ କହି କରି ଆନଲୁ ଆଚୁସ ତେବେ? ତାର ବାବାକେ କହିଲି। ତାର ବାବା କହିଲୁ ଆଚୁସ? ତାର ବାବା 10 ଟଙ୍କାର ସଲପ ମାଗି ଦେଲି କା। ଆଦେ, ସଲପ ମାଗି ଦେଲା ତୋକେ ନେ ବୋଲଲା ତେବେ ତାକର ଘରର ଲୋକ, କରି ଆଇଲୁ ଆଚୁସ? ଡାକି ନେଇ ରେ ବୋଲଲା। ମୋର ମାଇଜି ବୋଲେ ସାଟା ଫାଟା ନାଇଁ ବହୁତ। ତୁମେ ସୁନା ମାର। ସେ ଆଗର ମାଇଜି ତ ଦେଖିଲି ଆଚି କା। ଏ କଣ୍ଡା ଛୋଟ କେଲା, ଏ ଡେଙ୍ଗ, ନାଇଁ ଛୋଟ କେଲା ବୋଲି ଆର ଗୋଟେ କାନ। ଆରି ଗୋଟେ ଡେଙ୍ଗଟା ଆନଲାସ ତେବେ। ସେ ମିଶା ଚପଲ ପିନ୍ଧଲେ ଡେଙ୍ଗ ଦିଶଲାନି, ନହେଲେ ନାଇଁ ସେତକ ସେ। ସେତକ ସେ। ତୋକେ ବୁଝାଇଲେ ମିଶା ନା ବୁଝୁସ ନି, ମୁଇଁ ତୋର ନାନା କାକା କହିଦେବି ବେ। ଚାଲବା ହାତୀ ଚାଲତେ ରହିସି, ଆରି କୁକୁରର ଲାଞ୍ଜ କେବେ ସିଧା ହୋଇସି ତା ତୋକେ ନା କହିନି। ଓଏ, ମକେ ତୁରାନି ପାନି ଗୁଡ଼ି ଆନ ଦେ, ମୁଇଁ ଖାଇବି ଆର ଶୋଇବି। ଏ ମାଇଜି, ମୋର ମାରାନ ତୁଇ ମକେ ଲାଗ ନାଇଁ ନି ରେ, ଗୋଟେ ଖାନଲି ଆମର ମାଇଜି। ବସ, ବସ। ମୋର ମୁଣ୍ଡ ଖାନ ପୁରା ନାଇଁ, ତୁଇ ବସ ଗା। ବସ, ବସ। ମାମା, ସେଟା ଆର ଫୋନ ନାଇଁ ନି ରେ, ମୁଇଁ ତୋକେ ଜନ୍ତି ମିଶା ନାଇଁ ଖସଲେ ହେଲା। ତୁଇ ଚିନ୍ତା କର ନାଇଁ। ମଉସା, ଏ ମଉସା। ଖାଇଲା, ଏ ଦେ। ଆରେ, ଶୁଣିଅ, ମୁଁ ଗୋଡ଼ ଦେଉଛି। ତୁମର ବୋଉକେ ଦେଖି ଦେଖି ମୋର ମାର ବାରି ଅଛି କଣ ତାର ଦିଶଲାନି। ମୁଇଁ ବଡ଼ ଖଞ୍ଚରି ମାରିବି। ନେବୁ ତୁମେ, ଦେ, ତୁମେ ଗୋଡ଼ ପା। ମୋର ମାର ଚେଡି କରୁଛେ ବେଶୀ। ନୟ ରେ। ଏବାର ଗାଡ଼ି ଗୋଟେ ଆଣିଲ, ଦେଖବା ଖାଇଲି। ଦେଖବା ଖାଇଲୁ। ନାଇଁ ରେ, ମଦ ଆନିଲି, ସରାଇଲି, ମାରା ନିଶା ଆଟି ଗଲା ମକ ନିଶା। ସେମାନେ ପୁଣି ବଟ ମାରିଲା, ଫାଁସି ଲାଗିବ। ଆସିଲା। ଆସ, ମୁଇଁ ତ ଦୁଇଟା ମାଇଜି ଦେଖାଇବି, ଆର ଗୋଟେ ସେଠି ଗୋଟେ ଅଛି, ସଞ୍ଜକେ ଯୋଉ ମୁଇଁ ଆନବି। ସଞ୍ଜକେ ଦେଖବା ଯୋଉ। ସେଟା ମନ କରଲା ଅଛି, ମୋର ମାର ମରିଚ ପାରା ଅଛି, କାଚା ମରିଚ ଯେମିତି, ମୋର ସାନଲି ମାଇଜି ସେମିତି। ଚୁତକ ବାଟେ ଗଲେ କହିବି। ତୁଇ ଇତି ରହ, ହାଁ, ଏ ଚଲେ ଗୋଟେ କାଞ୍ଚ କାଇ କରି ଆଇବୁ। ଯୁ, ଯୁ। ମଉସୀ ବାବୁ। ହଁ, ଛୋଟିଆ ବାବୁ। ତାଙ୍କର ଘର ମାନକେ ତ ଡାବୁ ଦେଇଦେବି। ହଁ। ସବୁ ତ ଭୋଟ ଦେବାର ଦେବା ଏକା। ନା ଦେଲେ ମୁଇଁ ଅଛି। ଛୋଟିଆ ବାବୁ, ତମେ ଟିକେ ବୁଝେଇ ଦିଅ। ଯଦି ନା ଦେବାଇ, ଘରେ ଘରେ ବୁଲି ସବୁ ଖରାପ ନା କରିଦେବି। ମୋର ନା କାଇଁ ନା ସେ ଚୁଟିଆ। ତୋର ନା ତ ଚୁଟିଆ ହେଲା, ତୁଇ ଟିକେ ବୁଝିବାର ଲୋକ କି ନାଇଁ? ଏବେ ତାଙ୍କ ଘରେ ଯୁ, ମାନେ ମଉସା ଘରେ ଯୁ, ସେ ତିନିଟା ମାଇଜି ସମାଇଲା ଶୁଣି, ତାଙ୍କୁ ତିନିଟା ଭୋଟ ମିଳିଛି କି ନାଇଁ? ଆରାମସେ। ତାଙ୍କେ ଡାବୁ କରି ଦେବୁ, ଗିନ୍ ଗିନ୍ କରିବୁ। ଡାବୁ ଦେବୁ। ଡର ଲାଗତାସ ତ? ହଁ, ଆଚ୍ଛା ବାବୁ। ଏବେ କାଢି ଦେଲି ସେ। ଛୋଟିଆ ବାବୁ। ହଁ, ଠିକ ଅଛି। ଆଚ୍ଛା। ଡାକୁ। ଏ ମଉସା! ଚୁଟିଆ। କାଇ ହେଲା ହୋ? କାଇ ବୋଇଲେ, ଶୁଣ, ଶୁଣ ତ। ଆଇଲିନି, ଆଇଲିନି। ବେଗି ଆ, ବେଗି ଆ। ଆର ର ମାର ଦୁଇ ଗିଲାସ ସକାଇଲି ଅଛି, ହଁ। ଆଉ ନା? ଆଇଲିନି। ଖାଇଲା କୁଆ। ମଉସା? ହଁ। ହେଲେ ଆମେ ଆଇଲୁଛୁ। ହଁ। ବଲ୍ଲଭଗଡ଼ ପାର୍ଟି ଆଇଲୁଛୁ। ଓଇ ମୁଇଁ ଆର ଖାଇ ନା ଜାନି କି ବାବୁ ତମକେ। ସେ ବେଜରି ଚିହ୍ନେ ଭୋଟ ଦିଆ ବୋଲେ ଆଇଲୁ। ହଁ, ବେଜରି ଚିହ୍ନେ ତ? ହଁ, ମୁଇଁ ଦେବି। ମୁଇଁ ଶୁଣିଲି ଯେ ତୁଇ ତିନିଟା ମାଇଜି ଆନୁ। ଏକ, ମୁଡୁ, ଆଣ୍ଡୁ, ତେନଗୁ। ତିନିଟା ମାଇଜି ଆନୁ, ଶୁଣ, ଆମକୁ ତିନିଟା ଭୋଟ ମିଳିଛି, ତ ବଢ଼ିଆ କଲୁ। ମୋର ସାଙ୍ଗେ ଚାରିଟା। ଭଲ କଲୁ, ଚାରିଟା ଭୋଟ ଆମକୁ ମିଳିଲା। ମୁଇଁ ତ ସେଟା ପାଇଁ ଆଣିଲି ଅଛି। ଏ, ବୁଝିଲୁ? ଏ ପଇସା ଦେ ତ, ମୁଇଁ ପଇସା ଦେଇଦେବି ଆମକୁ। ହେଲେ ତାକେ ମଦ ଖାଇଲା ପରା ବିରୁ। ବା, ମକେ ସେତେକା ଖା ଦିଆ। ମୁଇଁ ଅଛି କେ ଚୁପ, ତୁମେ ଚିନ୍ତା ନ କର। ହଁ, ଠିକ ଅଛି। ମକେ ଠିକ ଅଛି, ଦିଆ। ସେ ମାଇଜି ମନ ଡାବୁ ପଛେ ବ୍ୟବସ୍ଥା କରବା। ହଁ। ବୁଝାଇ ଦିରା ମଉସାକେ। ଚୁଟିଆ ବାବୁ। ହଁ, ବୁଝିଲି, ବୁଝିଲି। ଏ, ମଉସା। ଆଜ୍ଞା। ବୁଝୁଛୁ କି? ବୁଝିଲି। ମାତ୍ର ମୁଇଁ ଚାରିଟା ମାଇଜିକେ ସମାନ ତ ଦୁଇ ଆଣି ତିନିଟା, ତିନିଟା। ତିନିଟା ମାଇଜି, ତୁଇ ତ ଚାରିଟା। ଚାରିଟା। ତୋକେ ଡାବୁ ଦେଇଦେବି, 1500 ଦେଇଦେବି। ହଁ। ହେଲା, ପଛେ ଦେବି। ସବୁ ଯାକ ମାତ୍ର ଭୋଟ ତା ପାଖେ ବେଜରି ଚିହ୍ନ। ମୋର ମାଇଜିକେ ସାନଲି ମାଇଜି ଦେଖି କରିଛି ଡାବୁ ଦେ। ଦେଖ, ବୁଝିଲି ନା? ଏ, ମଉସା ବାବୁ। ଆଜ୍ଞା। ତିନିଟା ମାଇଜି ପାଇଁ ନାଇଁ କି 2 2 ହଜାର ଟଙ୍କା, 6000 ମିଳିଛି। ତୋର ପାଇଁ ଗୋଟେ 1000 ଟଙ୍କା ପାଠାଇବି। 8000। ଆମର ଛୁଟି ଆଇସି। ଆରେ ଡାବୁ ଖାଇ ଦି କରି ଭୋଟ ନା ଦେଲ ନା ହେ। ବେଜରି ଚିହ୍ନ ଲୋକ ଭୋଟ ମାର। ବେଜରି ଚିହ୍ନ ଦେବି। ଥାପୁସ କି ନା, ବେଜରି ଚିହ୍ନ ଲୋକ ଥାପୁସ। ଆମର ଛୁଟିଆ ଭୋଟ। ଏ ସମାଜ। ବଲ କାଟାବୁ, ଭୋଟ ଦେଲା ପଛରେ ମତେ। ବାପା, ଆମର ମାରା ଦଳକା ନୋଟ ମନା ଖା ଦେଲାଇ ରେ। ବୁଝୁଛୁ କି ନାଇଁ? ଆଉ ଗୋଟେ କଥା, ଆଉ ଗୋଟେ କଥା ଶୁଣ ତ ମତେ। ହଁ। ଯଦି ଭୋଟ ନ ଦେବି, ଅଲଗା ବାଟେ ଭୋଟ ଦେଲୁ, ହଁ। ତୋର ନିସ୍କେ ମତେ ଗୋଟେ ବାଟେ ଉତରାଇବି। ହେଲା, ମଉସା ବାବୁ, ହଁ। ହେଲୋ, ହେଲୋ, ଆମେ ଗାଲୁନି ହେଲେ। ତୁମେ ଆମେ ଗାଲୁନି। ତୁମେ ଯା। ସବୁ ଭୋଟ ଦିଆ ଆମକେ, ହଁ? ଦେସି। ତୋର ମାଇଜି ମନ ବୁଝାଇ ଦିରା। ହଁ। ସେ ବେଜରି ଚିନ୍ ଲଗା ଅଲପ ଚିପା ପଡ଼ି କରି। ଆମର ମାଇଜି ଦୁଇ ଥର ଚାପସି। ମୁଇଁ କେନ୍ତି ମୂଷା କିଲୋ ମାରେ? ତୋର ମାଇଜି ମାର। ରାତି 8 ଦିନ ମୁଇଁ ଶୋଇ ନାହିଁ। ନାଳ ଅଛି, ନାଳ ନର୍ଦ୍ଦମା ହେଇଯାଇଛି। କେତେ ଇଏ କରୁଛନ୍ତି ନାଇଁ କି, ଯାକ ଡ୍ରେନ୍ କରିକିନା ସଫା ସୁତୁରା କରିକିନା ରଖିବା କଥା। ଆଉ କରୁନାହାନ୍ତି। ହଁ, ଯିବ, ଇଲେକ୍ସନ କଥା ଟିକେ ପଚାରିଦେବ। ଭାଇ, ପଚାରିଦେବ କଣ କରୁଛି? ଏ ଜିନିଷ ଯାକ ନାଇଁ କି ସମସ୍ତେ କ୍ଲିୟର କିନା ସଫା ସୁତୁରା କରି ରଖିବା। ବୁଝିଲ? ଲୋକ କେତେ କହିଲେ ବୁଝିବେ ନାହିଁ, ବୁଝେଇ ଦେଖବା। ଏଟା ଆର କିଏ ଆଇଲା? ଆଜ୍ଞା, ଜୁହାର। ହଁ, ବାବୁ, ଜୁହାର। କେନେ ଆଇଲାସ ବାବା? ଆମର ମୂଷା ଅଛି କି? ମୁଇଁ ଆକା ମୂଷା। ହଁ, ତମର ନାଁ କି ମୂଷା? ହଁ, ସେ। ମୁଁ ପୁଅଟା ବୋଲୁଥିଲି। ହଁ, ଧନ୍ୟବାଦ। ଆଉ ମିଶ୍ର। ହେଲେ ମୁଁ ଆନ୍ଧ୍ର ନୁହେଁ କି ଓଡ଼ିଶାର ନୁହଁ। ହଁ, ହଁ। ବୁଝିଲେ କି? ହଁ, ଆଜ୍ଞା। ମୁଁ କାଉଜର ରହୁଛି। ଓ, କାଉଜର ଅନ୍ତାନି କାଇକି? ହଏ, ହଏ। ହଁ, ମୁଇଁ ଜାଣିଲିନି। ହଁ। ମୁଁ ନାଇଁ କି ବାଇଗଣ ଚିହ୍ନରେ ସଦା ମାଜି ଠିଆ ହଉଛି। ଓ, ବାଇଗଣ ଚିହ୍ନରେ। ହଏ, ଆଜ୍ଞା, ଆଜ୍ଞା। ଶୁଣ, ହଁ। ମୁଁ କହୁଛି, ମୋ କଥାଟା ଶୁଣିକିନା ପରେ କୁହ। ହଁ। ମୋ ଚିହ୍ନରେ ମତେ ଭୋଟ ଦେବ। ହଁ, ମୁଇଁ ସେତେ ଦେବି। ତୋର ନାଁରେ ବାବୁ? ଇନ୍ଦିରା ଆବାସ ଗୋଟେ କରେଇଦେବୁ। ଇନ୍ଦିରା ଆବାସ ଗୋଟେ କରିଦେବୁ। ହଁ, ଭଲ ଅଛି ଆଜ୍ଞା। ଘର କରିଦେବୁ। ହଁ, ତାଇରେ ତୋର ପୁଅର ନାଁରେ ଗୋଟେ କରିଦେବୁ। ହଁ, ହଁ, ହଁ। ହଁ, ମାଇକିର ନାଁରେ ଗୋଟେ କରିଦେବୁ। ହଁ। ବୁଝିଲ କି? ହଁ। ତମେ ମତେ ଭୋଟ ଦେବ। ହଁ, ମୁଇଁ ଦେବି ଆଜ୍ଞା। ସବୁ ଲୋକ ଦେବା, ତୁମର ମାଇଜି ମାନେ। ହଁ, ମୁଇଁ ସବକେ କହିବି। ନାଇଁ, ନାଇଁ। ପୂଜାରେ ବାବା। ହଁ, ମୁଇଁ ସବୁ ଭଲ କରି ବୁଝାଇବି। ହଉ, ଚାଲୁ, ଚାଲୁ। ଠିକ ଟାଇମ ଲଗେ ଡାବୁ ଗୋଟେ ଟଙ୍କା ଦେବାର ନାଇଁ, ମତେ ଭୋଟ ଦିଅ। ମୋର ତିନିଟା ମାଇଜିକି ମୁଇଁ କେନ୍ତି କଷ୍ଟରେ ଆନଲି ଆଜି, ଆକେ ପୁଣି ଭୋଟ ଦେବି। ସେ ମାଡ଼ରେ ମଇଁଷିକି ମୁଇଁ ଭୋଟ ଦେଲେ ଖାଇ ହେଲା। ଆକେ ଭୋଟ ଦେଇ ଦେ ରେ ବେ। ଏ ରାଜବତୀ। ସେ ମନର ଖାତା ଦାରା ନାଇଁ, ସେ ବେଜରି ଚିହ୍ନ ଲଗେ ଦିଆସ। ଚାଲୁ ଦେଲା, ଦେଖଲା। ଆଜୁ, ଘରେ ଆଜୁ। ଆମର ମାଇଜି ଏକା ବେଶ ଗରମଟା, ଆମର ମା। ଆବା, ଆୟା। ବାବୁ ମିଶା ଅଛି କି ନାଇଁ ଆଲେ ରେ? ସରପଞ୍ଚ ବାବୁ! ଏ ସରପଞ୍ଚ ବାବୁ! ହଁ। ଆୟା, ଅଛି, ଆମର ମାରା। ଆୟା। ମୂଷା କି? ହଁ, ମୁଇଁ ମୂଷା, ଜୁହାର। ହେଲେ, ମଉସୀ ବାବୁ, ଛୋଟିଆ ବାବୁ, କହ। କେନ୍ତା ବୋଇଲେ, ଆମେ ଏତେ ଦିନ ଇଲେକ୍ସନ ବୁଲଲୁ। ହଁ। ଆମେ ତ ଜିତି ଗଲୁ କି ନାଇଁ? ହଁ। ଗୋଟେ କଥା ଆସେ ତମ। ହେଲେ କହ ଛୋଟିଆ ବାବୁ। ତୁଇ ତ ଗୋଟେ ବାହାର କରୁସ୍ କି? ବାହାର କରୁସ୍ ନା? ନାଇଁ। ମୁଇଁ ଆସ ବାହାର କଲି କି ନାଇଁ? ବାସ୍। ମୁଇଁ ସବୁ ଗିନି ଦେଇଛି ମୁଇଁ। ହଏ। ଯେ ଗୋଟେ କଥା କହ, ଏବେ ଯେତିକି କାମ ଦାମ ଆଇସି କି, ହଏ। ସବୁ କାମ ଦାମ ମାତ୍ର ମକା ଖାତେ ଅଛି। ତମେ ମୋର ପାଇଁ ତ ଦାୟିତ୍ୱ ଅଛସ୍ ବୋଲେ ମୁଇଁ କେନ୍ତା କରି ନା ଦେଇ ନା, ହଏ। ଛୋଟିଆ ବାବୁ। ଏବେ ଯେ ଲୋକ ଆଇଲେ ମିଶା ନାଇଁ, ଜୋନ୍ ଲୋକ ମିଶା କାମ ଦାମ ମାରବା ଆଇସି, ହଏ। ମତେ ପ୍ରଥମ ମକା ଏକା ଡାକବା। ହଁ, ହଁ, ହଁ। ହେଲା କି? ମୁଇଁ ତକେ ଛାଡ଼ି କରି କଣଟା କାମ କରଲିନି ଛୋଟିଆ ବାବୁ, କହ। ହଁ, ସେଟା କଥା ଭଲ ଅଛି। ନହେଲେ ଏକଦମ ପାମା ଯାଇଛି କି ନାଇଁ? ହଁ। 3 ଲକ୍ଷ ଟଙ୍କା ଖର୍ଚ୍ଚ ହେଇଗଲା ଅଛି ମୋର। ଏ! ସରପଞ୍ଚ ବାବୁ! ଏ ସରପଞ୍ଚ ବାବୁ! ଆଇଲା। ଏ, କଣ ମୂଷା ବାବୁ କି? ହଁ, ଜୁହାର, ଜୁହାର, ହଁ, ମୂଷା ବାବୁ। ଜୁହାର ବାବୁ, ଜୁହାର, ଜୁହାର। ହଁ। ଆଜ୍ଞା, ଜୁହାର। ନମସ୍କାର, ନମସ୍କାର। ମୁଇଁ ଗୁଡ଼ି କେଇ ଗାଲି ଅଛି। ତୁଇ କେବେ ଆଲେ ମିଶା ଖାଇବାଟା ଦେଖବୁ ନା, ମୂଷା? ଏତେ ଆଜ୍ଞା, ଆମର ଦୁଃଖ ବୁଝା। ହଁ, ଆମର ଚୁଟିଆ କହିବ। ଚୁଟିଆ ବାବୁ କହିବ। ହେଲେ ମୂଷା କେନେ ଆଇଲୁସ୍ ରେ? ମୁଇଁ ଆର କେନେ ଆଇବି, ମୋର ସେ ଘର ଗୋଟାକ ବନାଇ ଦେଲାସ୍ କାଇ ସେଥିର କେନ୍ତା କରଲାସ୍ ନି? ତୋର କାଇ ଘର? ଭାଇ, ଘର ଗୋଟାକ ବନାଇ ତର ବୋଲା କାକି ଉନି ବନାଇ ତରଲି କିଆ? ଘର, ଘର, ଦୁଆର, ଦୁଆର। ତ ଭୋଟ ଦେଲା ବୋଲେ କାଇଟା ବାବୁ କହିଲୁସ୍ ମକେ? ବାବା, କହିବାକେ କହିଲି କାଇ ଡାବୁ ଦିଆ ବୋଲି। ଡାବୁ ତୋକେ 2000, 8, 10,000 ଦେଲି ଯେ ତୋକେ। ନାଇଁ, ଦେଲାସ୍ ଯେ ଏବେ ଘର ଡାବୁ ଆର ଦିଆ। ତ କୋଉଠି ଘର ଦେବୁ ତା? ସେ ଘର ଆମେ କେନ୍ତା ମିଶା କରୁ? ତୋ ଘର ଦରକାର ମାନେ ଗୋଟେ ମାଇଜି ବୋଇଲା, ତିନିଟା ମାଇଜି ଆନି କତି ଡାବୁ ମାଗଲୁ ସୋନ। 10,000 ଟଙ୍କା ମାଗଲୁ, ଆରି ତୋକେ ଡାବୁ କାମ ଦେବୁ କି? ଏଟା କାଜେ ଚୁଟିଆ ଡାବୁ ନା ମାଗବାରେ। ଆଗ ତୁ ଡାବୁ ଖାଇଲେ କେଡ଼େ ବେଲେ ତୋକେ ସାହାଯ୍ୟ ସହଯୋଗ କରବେ ହୋ। ସେଟା ମୁଇଁ ଦେଖବାର ଅଛି। ତୁଇ କହିଲୁସ୍ କି ନାଇଁ, ତୁଇ আগলে করবি, মুতলে করবি, ସବୁ করবি, ଏତେ ଅମକ করবি, ଚାନ୍ଦି করবি। କେନେ କଲୁସ୍? କେନେ ମାଟି କରି ଦେଲୁସ୍ ନି? ଭୋଟ ମାଗଲା ବେଲେ ବାବୁ, ଜୁହାର, ମୁଇଁ ହେଲିନି ମାଟିରେ ମାଇସି। ଯେଣେ ତେଣେ ବେଲା ଖାଲି ମାଟି କରି ଗୁଜୁରୁ, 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 ଡାବୁ ନେଲା ବୋଲେ ମଶା ତୁଇ ଆଜି କରି ଗୁଜୁରୁ, ଗୁଜୁରୁ। ଗୁଜୁରୁ, ଗୁଜୁରୁ ନାଇଁ, ହଁ। ତମର ସରପଞ୍ଚ ନୁହେଁ, ମୁଇଁ କଲି ସରପଞ୍ଚ, ତୁଇ କର ନହେଲେ ଯେ କରତ, ମୁଇଁ ମିଶା ଆମର ମାଇଜି ତିନିଟା, ମୁଇଁ ମୋର ସାଙ୍ଗେ ଚାରିଟା ଭୋଟ ଦେଲା ଜିତଲା। ଆଚ୍ଛା। ମୁଇଁ ଦେଲେ କି ନ ଦେଲେ? ସେଟା ପାଇଁ ବୋଇଲେ ତୁ ଡାବୁ ନା ଦେସ୍। ଏଟା ଆମର ପାର୍ଟ ନାଇଁ, ବୁଝଲାସ୍ କି ନାଇଁ? ଆମର ନା ପିଠା ନା ହେ। ଏ ଛୁଟିଆ ତ ଘରେ ଆସି କରି, ବାବୁ, ମୂଷା ବାବୁ, ଜୁହାର। ହେଲା, କି ଉଡ଼ା ଏବର ମନେ ରଖ, ଏବର ତମର ଗାଁର ଲୋକ ମକେ ଛାଡ଼ି ନା ପାରସ୍ ନି, ମୁଇଁ ଏବେ ରାଜା। କେ ଠିଆ ଉଠଲା, କାକେ ଜିନାଲି ବୋଲୁସ୍ ନି? ଜିନାଲି କିରେ ମଇଁଷିକେ? ତୁଇ ଜିନା। ଏବେ ମୁଇଁ ମକେ ଚିହ୍ନା ଲୋକ ନାଇଁ ନି। ଏ ମୂଷା ବାବୁ। ଏତ୍କି ଟଙ୍କା ଖର୍ଚ୍ଚ କଲି ରେ ବାବୁ, ସାଟା ବାଟା ତ ନାଇଁ। ମାଟିରେ ମଇଁଷି ବୋଲି ନାଇଁ, ସାଟା ପାଟ ନାଇଁ, ଆମର ଚୁଟିଆ ଆଚେ। ଆରେ ଆମର ପବ୍ଲିକ ଆଚେ। ନାଇଁ, ଆଚୁ। ଏଥର ମୁଇଁ ବୁଝିଲି, ମୁଇଁ ବୁଝିଲି। ବୁଝଲୁସ୍? ଡାବୁ ଖାଇ ଦେଇ କରି ଭୋଟ ମାରଲୁ, ତ କେ ସାହାଯ୍ୟ? ତମର ପାଇଁ ବୋଲି ମୁଇଁ ଗୋଟେ ନାଇଁ, ତିନିଟା ମାଇଜି ଆନଲି ଆଚି, ତମର ପାଇଁ। ଜାନୁସ୍ କି ନାଇଁ, ଆର ଜିତଲି, ସେ ପୁନି ଜିତଲା। ଭାଇନା, ହଁ। ଦେଖେ, ହଁ। ଆମେ ପ୍ରୀତି ସାରରେ ଆମର ପଞ୍ଚାୟତକୁ ବୁଲିଲୁ। ବୁଲିଲୁ। ବୁଝିଲ କି ନାଇଁ? ହଁ, ହଁ, ଠିକ ଅଛି। ହେଲେ ବୁଲିଲା ବେଳକୁ ସମସ୍ତଙ୍କୁ ଭୋଟ ପାଇଲୁ। ପାଇଲୁ। ଆମ ମୂଷା ଘର ଲୋକ ଭୋଟ ନ ଦେଲେ ଆମକୁ। କି ସେବା ଦେଲେ ନାହିଁ। ତିନିଟା ମାଇକିନା ରଖିଥିଲା, ତିନିଟା ମାଇକିନାରୁ ସେ ଚାରିଟା ହେଇଯାଇତା ଭୋଟ, ଚାରିଟା ଦେଇଥିଲା, ଆମେ ଜିତି ଯାଇଥାନ୍ତୁ। ଜିତି ଯାଇଥାନ୍ତୁ। ପୁରା ଭୋଟ ହାରିଗଲୁ ଆମେ। ରାଇଟ୍ରେ। କଣ କରିବା, ଏଇ ମୂଷାକୁ ବୁଝାଇ ବୁଝାଇ ଥାକି ଗଲୁ। ତାଙ୍କର ଘର କୁଡ଼ିଆ କରି ଦେଇଥାନ୍ତୁ। ହଁ, ହଁ। ଇନ୍ଦିରା ଆବାସ ଦେଇଥାନ୍ତୁ, ରାଇଟ୍। ପେନସନ କରି ଦେଇଥାନ୍ତୁ। ହଁ, ହଁ। ତାଙ୍କର ସୁବିଧା ସବୁ ଆମେ ବୁଝିଥାନ୍ତୁ। ଲଢ଼ାଇ କରି କରି କଥା ଥିବା। କଣ ଆମର ମୂଷା ବୁଝିଲାନି? କିସ୍ କରବା? କିସ୍ କରବା? କିଛି କାମ ହେଲା ନାଇଁ, ଆମର ବେକାର ଲସ୍ ହେଇଗଲୁ। ଲସ୍ ହେଇଗଲୁ। ଆମେ ପଇସା ପତ୍ର ଦେଇପାରିଲୁ ନାଇଁ। ଖାଇଲା ଯାକ ହେଇଗଲା। ହେଇଗଲା। ଆଜ୍ଞା, ଜୁହାର। ହଁ, ବାବୁ ମୂଷା କୁଆଡ଼େ ଯାଇଥିଲ? ମୂଷା? ଯାଇଲି ଆଜ୍ଞା, ଆମର ସେ ମାଡ଼ରେ ମଇଁଷି ଘରେ ଯାଇଲି, ସେ ସରପଞ୍ଚ ଘରେ ଯାଇଲି। କଣ କଲା? ଆମକୁ ତ ଇଲେକ୍ସନରେ ଭୋଟ ଫୋଟ ଦେଲୁ ନା, ଆମକୁ ହରାଇ ଦେଲୁ, ମୂଷା ବାବୁ। କାଇ କରବି ଆଜ୍ଞା, ଭୁଲ ହେଲା ମୋର। ଏ, ତୋତେ ଚାରିଟା ଭୋଟ, ତ ଛଅଟା ମାଇକିନା। ଛଅଟା ନାଇଁ, ତିନିଟା ମାଇକିନା, ତୋର ସହ ଚାରିଟା। ଚାରିଟା ପାଇଲେ ଆମେ ଜିତି ଯାଇଥାନ୍ତୁ। ଆଜ୍ଞା, ମାଣ୍ଡରେ ମଇଁଷିକୁ ଜିତାଇ ଦେଲୁ, ଆମକୁ ସେ ବାଇଗଣ ଚିହ୍ନକୁ ହରାଇ ଦେଲୁ। ହରାଇ ଦେଲୁ। ମୂଷା ବାବୁ। ବାଇଗଣକୁ ଚିହ୍ନ, ତ ଘରେ ଆସିକରି କହିଥିଲୁ ପରା। ନା, ଘରକୁ ଇଏ ଇନ୍ଦିରା ଆବାସ କରିଦେବୁ। ପେନସନ କରିଦେବୁ। ତମର ଭତ୍ତା ଫତ୍ତା କରିଦେବୁ କହିଥିଲୁ। କହିଲା, ଏ ବାବୁ, ଘର ଗୋଟେ ଦେବୁ ବୋଲିରଲା, ମୁଇଁ ସେଟା ପାଇଁ ଯାଇରଲି, 2-3 ବରଷ ତ ହେଲା, ଏସୁଆଲେ ମାଗବି ବୋଲି ଯାଇରଲି, ଜିତି କରି 3 ବରଷ ହେଲା ଦେଖି। ସେ ମାଡ଼ରେ ମଇଁଷି ମାଡ଼ରେ ମଇଁଷି କହିଥିଲା କି? ଘର ଦେବି ବୋଲିରଲା, ଆର ସେ ଛୁଟିଆ ମିଶା ତାର ସଙ୍ଗେ ରଲା। ସେ ଛୁଟିଆ ତ ସମାନ ଟିଆ ଉଠି କରି ସମାନ ପାକାଇଲା, ବାରିଆ ପାର କେଦିଆ। ସେଟା ତ ଆମେ ତମକୁ କେତେ ସୁନ୍ଦରରେ ବୁଝାଇଲୁ ବାବୁ, ତୁଇ ବୁଝି ପାରିଲୁ ନାଇଁ, ମୂଷା ବାବୁ। ଏଥର ମୋର ଜୀବନରେ ଭୋଟ ଦେବ। ଆରେ ଏଥର ଭୋଟ ଚାରିଟା ଦେଲେ ଆମେ ଜିତିଥାନ୍ତୁ ବାଇଗଣ ଚିହ୍ନରେ। ତୁଇ ଦେଇପାରିଲୁ ନାଇଁ ବାବୁ। ଓଇ ମାଫ, ମୋର ଭୁଲ ହେଇଗଲା, ଏମନ। ତୁମର ଇଏ ତ ତୁମେ ବୁଝବ ଆରେ, ନାଇଁ କି? ତାକର ପାଇଁ ବୋଲି ମୁଇଁ ତିନିଟା ମାଇଜି ଆନଲି, ସେ ଡାବୁର ପାଇଁ ବୋଲି। ତୁମେ ଆଉ ବୁଝ, ଆମର କଥା ଧରଲ ନା, ଆମେ ତ ଡାବୁ କଥା ନ ଦେଇପାରିବୁ। କାଲି ଆମକୁ ଭୋଟ ଦେଲେ ତୁମକୁ ଘର କୋଡ଼ା ହେଲେ ତ ତୁମର ଅସୁବିଧା ସୁବିଧା ଆମେ କରିପାରିବୁ ବୋଲି ଆମେ ତୁମକୁ କଥା ଦେଇଥିଲୁ। ନାଇଁ, ମୁଇଁ ଏଥର ସିଆଡ଼େ ଭୋଟ ଦେଇଦେଲ ଆରେ। ହଁ, ଶୁଣ ବାବୁ। ହଁ, ବୁଝିଲି। ଦେଖେ, ଆମର ଭାଇନା କହିଲା। ହଏ, ହଏ। ନିୟମଟା ଅଛି, ବ୍ରହ୍ମ ଲୋକକୁ ବ୍ରହ୍ମ ସାହା ବୋଲେ। ଏବେ ତୁ ହେଲୁ ତମ ଚୁଟିଆର କଥା, ଆହୁରି ମାଣ୍ଡରେ ମଇଁଷିର କଥା ଧରିଲୁ, ଗଲ। ନାଇଁ, ଲୋକ ଚିହ୍ନି କରି ଭୋଟ ଦେବ, ଲୋକ ପଇସା ପତ୍ର ଖାଇବ ନାଇଁ। ଭଲ ଲୋକକୁ ଚିହ୍ନି କରି, ଜାଣି କରି ସେ କିଏ କିଏ ସବୁ ସେବା କରିବ, ତୁମର ଦୁଃଖ ସୁଖ ସାହା ହେବ, ସେଥିକା ଲୋକ ତୁମର ଦେବାକୁ ପଡ଼ିବ। ଦେବାକୁ ପଡ଼ିବ। ଏଥର ମୋର ମାରନ, ମୁଇଁ ଏଥର ସେମିତି ଲୋକକେ ଏକା ଭୋଟ ଦେବି। ହଁ, ସେମିତି ଏକା। ମକେ ସେ ଡାବୁ ଦରକାର ନାଇଁ କି ତିନିଟା ମାଇଜି ମକେ ଦରକାର ନାଇଁ। ମୋର ମାରନ, ମୁଇଁ ବେଶୀ ଭୁଲ କରଲି ଆଜ୍ଞା। ତୁମେ ଖାଇଟା ବୋଲଲେ ବୋଲାବେ, ମୁଇଁ ତିନିଟା ମାଇଜି ଆନଲି, ସେ ଡାବୁ ଆଶା ହେଇକରି ତିନିଟା ମାଇଜି ଆନଲି। ତମକେ ସର୍ତେ ଆୟା ବା ଭଉଣୀକେ ନମସ୍କାର, ମୁଇଁ ତମକେ କହିଲି, ମତେ ଭୋଟ ଦେଲେ, ତୋର ତିନିଟା ମାଇଜିକେ ଶାଢ଼ୀ ମିଶା ଘେନି ଦେବି, ନହେଲେ ତୋର କର୍ଣ୍ଣିକର ମିଶା କରିଦେବି ବୋଲତେ। ମକେ ନ ଦେଇକରି ଗଲା। କିସ ହେଲା ବାବୁ, ମୋ ପାଖରେ ଆସିକିନା କାନ୍ଦି କାନ୍ଦିକିନା କଥା କହୁଛ? ହେଲା ଆଜ୍ଞା, ମୋର ଭୁଲ ହେଇଗଲା। ହଉ, ଆମର ଆଜ୍ଞା କହିବ, ଆମର ମୂଷା ବାବୁ, ସେଟା ପାଇଁ ତତେ ଦୁଇ ତିନି ଥର, ଏକ ଥର ବୋଲେ ଦୁଇ ଥର, ତିନି ଥର ଆସିକରି ତମକେ ବୁଝାଇଲୁ, ତମ ତିନିଟା ମାଇଜିକୁ ଆମର ଏକା ସେ ବାଇଗଣ ଚିହ୍ନରେ ଭୋଟ ଦିଅ ବୋଲି କହିଲୁ, ତୁଇ ଦେଇପାରିଲୁ ନାହିଁ। ସେପଟେ ସେ ମାଡ଼ରେ ମଇଁଷି ବାଟା ଭୋଟ ଦେଇକରି ଜିତାଇ ଦେଲୁ, ଆମକୁ ଦେଲୁ ନାହିଁ। ସେ ଦୁଃଖ ସୁଖ ତୁଇ ଏକା ବୁଝବୁ ଆର କିଛି କରିବୁ। ହେଲା ମା, ଯେ ଗୋଟେ କଥା, ମୁଇଁ ଯେଟା ହବ ନାଇଁ, ମୁଇଁ ଡାବୁ ପାଇଁ ଗୋଟେ କାମ ଗୋଟେ କଲି ସିନା, ମୋକେ ମିଶା ଖଣ୍ଡେ ଖରାପ ଲାଗଲାନି। କାହିଁକି ନା ବୋଇଲେ ମୁଇଁ ସେ ମାଡ଼ରେ ମଇଁଷିକେ ଜିତେଇ ଦେଲି। ସେ ମାଡ଼ରେ ମଇଁଷି ଡାବୁ ଦେଲା ମନ ନାଇଁ, ଡାବୁ ପାଇଁ ବୋଲି ଆମେ କଲୁ ମନ ନାଇଁ। ମାତ୍ର ମାଡ଼ରେ ମଇଁଷି ସେତିକି ବୁଦ୍ଧି ନାଇଁ, ସଦା ବାବୁକେ ବେଶୀ ବୁଦ୍ଧି ଦେଲା। ମୁଇଁ ମିଶା ଭାବବାର ଲାଗତୁ, ସଦା ବାବୁ ଯଦି ସତରେ ଯଦି ସରପଞ୍ଚ ହେଇଥାନ୍ତା ବୋଇଲେ, ମାତ୍ର ଏ ପଞ୍ଚାୟତ ଉନ୍ନତି ହେଇତା। ବେଶୀ ହରବର ହେଲାନି ଲୋକ, ମୁଇଁ ଦେଖିଲି ମୋତେ ବେଶୀ ଖରାପ ଲାଗଲା। ଆରି ଗୋଟେ କଥା କହିଲିନି ସବୁକେ ଯେ ଜନ୍ ମାନେ ଦେଖଲାସନି ଗାଁ ଗାଁ ବୁଲିକରି ଲୋକମାନେ ଡାବୁ ବାଟଲେନି, ସେମାନଙ୍କର ଡାବୁ ରଖା ମନା ନାଇଁ। ମାତ୍ର ଜନ୍ ମନକେ ତୁମକେ ଭଲ ଲାଗଲାନି, ତୁମେ ଭାବଲାସନି ଯେ ମନ ନିକ ଲୋକ ବୋଲି ଭାବଲାସନି, ସେମନକେ ଭୋଟ ଦିଆ, ଆର୍ ସେମନକେ ସରପଞ୍ଚ କରା, ସେମନକେ MLA କରା, ସେ ତେବେ ଯାଇକରି ତୁମର ପଞ୍ଚାୟତ ଉନ୍ନତି ହେଇସି, ଆରି ତମମାନେ ମିଶା ନିକରେ ରେବାସ, ଆରି ସେ ତୁମକେ ସବୁବେଳେ ପ୍ରଜା ବୋଲିକରି ନିମାନ ମାନସି, ଆରି ତମର ସେବା ମିଶା କରସି। ଆର୍ ଯଦି ତମେ ଡାବୁ ନେଇକରି ଆମର ଏ ମୂଷା ପରା ହେବାସ ବୋଇଲେ, ମୂଷା କେନ୍ତା ହେଲାନି କେବେ? ଗୋଟେ ଘର ବୋଲି ନା ମିଳିଲାନି, ଗୋଟେ ନାଇଁ, ନାଇଁ। ତମେ କାଇ ସେ, କାଇଟା ବୋଲେ ସେଟାକେ, କାରଡ଼ ବୋଲି ନା ମିଳିଲାନି, ତାକେ ଗଲେ ଖାଲି ମୋର ମାଇଜି ଦାଁତ ମୁଣ୍ଡ ସବୁ। ସେଟା କି ନାଇଁ? ମୋର ମାଇଜି ଦାଁତ ମୁଣ୍ଡ ସବୁ ଜଡ଼ି ଗଲା ବେ, ବତା ଡାବୁ ମିଶା ମିଲେ ନାଇଁ। ଡାଙ୍ଗ ଦାରି ବୁଲଲାନି, ଆମର ରହିଲାକେ। ସେଟା କି ନାଇଁ? ସବୁକେ ଜୁହାର, ଲାଷ୍ଟରେ ସବୁକେ ଜୁହାର କଲୁନି ଯେ ଗୋଟେ କଥା ମନେ, ଏ ଭିଡ଼ିଓ କଲୁଛୁ ଗୋଟେ କାମ ପାଇଁ। ଜନ୍ ମନ ଗାଏଁ ଗାଏଁ ବୁଲି କରି ଡାବୁ ବାଟଲାନି, ଡାବୁ ଧରା ମନା ନାଇଁ। ମାତ୍ର ଜନ୍ ପାର୍ଟି ତୁମକେ ଭଲ ଲାଗଲାନି, ଜନ୍ ଲୋକ ତୁମକେ ଭଲ ଲାଗଲାନି, ଯେ ସବୁ ତୁମର ସେବା କରିପାରସି ବୋଲି ଭାବଲାସନି, ତାକେ ଏକା ଭୋଟ ଦିଆ, ଆର୍ ତାକେ ଏକା ତୁମର ନେତା ବନ, ତେବେ ଯାଇକି ତୁମର ଗାଁର ଉନ୍ନତି ହେସି। ଜୁହାର। ମୋର ମାରାନ, ମୋର ନାଁ ହେଲାନି ମୂଷା, ମୋର ପାରା କେ ମିଶା ଭୁଲ କରା ନାଇଁ। ମୁଇଁ ଡାବୁ ଇଲେକ୍ସନ ଲଗେ ଆଇଲା କିନେ ଡାବୁ ଆଶାକେ ତିନିଟା ମାଇଜି ଧରି ଆଇଲି। ଯେ ମୁଇଁ ଏବେ ଭାବଲିନି ଆଗେ ଡାବୁ ମାଗ ଖାଇଲେ ଏ ଅବସ୍ଥା। ଦେଖା ମୋର ମାଇଜିର ପାଇଁ ବୋଲି 2 ଦିନ ଗାଲି, ମୋର ଘରର ପାଇଁ ବୋଲି 5 ଦିନ ଗାଲି ବେ। ଏ ମାଇଜି ଉଲୁକ କରେ, ମୋର ମାରାନ ଉଲୁକ କର। ମୋର ମୂଷାର ପର ଭୁଲ କେ ମିଶା ନା କରା। ଏବେ ଆମର ମୂଷା ଯେମିତି ଭୁଲ କରଲା, ସେମିତି ଆର କେ ମିଶା ଭୁଲ ନା କରା। ଏବେ ଆମେ ଘର ଦୁଆର କିଛି ନାଇଁ ରେ, ବତା ପଇସା ମିଶା ଆମର ହାତରେ ନାଇଁ। ହଁ, ସେଟା ଠିକ କଥା। ଆମର ସାନଲି ମାଇଜି ସଙ୍ଗେ ଆର ଗୋଟେ କଥା କହିଲୁନି, ଏ 2022କେ ସବୁ ଲୋକ ସାଇ ସାରଦାରେ ମାନା, ଆରେ ଆମର ଗାଁ ଗାଁ ମନକେ, ଆମର ଯେ ମନକେ ସରପଞ୍ଚ ଆଇଗା ମନ ଟିଆ ଉଠଲା ଅଛତ, ସେ ସରପଞ୍ଚ ଆଇଗା ମନ ଯେ ଭଲ ଲାଗଲାନି, ତାକେ ଭୋଟ ଦିଆସ, ଯେ କି ଆମର ସୁଖେ ଦୁଃଖେ ଟିଆ ଉଠଲାନି, ସେ ମନକେ ଭୋଟ ଦିଆସ। ଯେନ୍ତି କି ଡାବୁ ଲୋକମନ ଡାବୁ ମିଶା ଦେବୁ ବୋଲାଇ, କାସୁ ମିଶା ଦେବୁ ବୋଲାଇ, ଏନ୍ତି କରିଦେବୁ, ସେନ୍ତି କରିଦେବୁ ବୋଲାଇନି। ଯେ ମନ କରିଦିଅତ କି ନ କରିଦିଅତ, ଆମର ଯେ କି ସୁଖେ ଦୁଃଖେ ରେଲାନି, ତାକେ ଅବକା ଲଗେ ମିଶା ଭୋଟ ଦେବୁ। ରହିଲୁନି 2022 ପାଇଁ best of luck. ଯେ ମାତ୍ର ମୁଁ ଯେଟା କଲି ସିନା, ଲୋକମାନେ ମତେ ବେଶୀ ହୁଡ଼ି ପକାଇଲେ। ସେଟା ତ ମୁଇଁ ତୋକେ କଇତେ ରଇଲି, ନେତା ମନ୍ତ୍ରୀ ଲଗେ ବୁଲଲେ ବୋଲେ ଲୋକର ହୁଡ଼ା ସୁନି ହେଇସି, ଲୋକମାନେ ଅଭିଶାପ ଦେବାଇ ତୋକେ ବୁଲ ନାଇଁ, ବୁଲ ନାଇଁ ବୋଲତେ ରଇଲି। ଅପମାନ ପାଇଗଲି। ଏବେ କେନ୍ତା ହେଲା ଦେଖ, ସେ ମନ ଜିତଲା ପାଇଁ ଚାର ନାଟ ନା ତୁଇ ଖାଇଲୁସ୍ କି ନ ଖାଇଲୁସ୍, ଏବେ ସାରା ଜୀବନ ଯାଇ ଆମେ ସୁନବୁ ବେ କି ନାଇଁ? ଏତେ କାଇ ତାର ମୁନୁଷ ବୁଲତେ ରଇଲା, ଏନ୍ତା କରି ବୁଲତେ ରଇଲା, ଡାବୁ ଆନି ଘରେ ଦେତେ ରଇଲା, ବୋଲଲାଇନି କି ନାଇଁ? ଦାଣ୍ଡର ଲୋକମାନ। ହଇ ହେମ, ତୁଇ କଇତେଲୁ ସକା ଯେ, ମୁଇଁ ଏକା ନା ସୁନଲି ରେ। ତୁଇ ଗୁଜୁରୁ ଗୁଜୁରୁ ହେଇତେଲୁ, ମୁଇଁ କାଇ ଗୁଜୁରୁ ଗୁଜୁରୁ ହେଲା ମୋର ମାଇଜି ବୋଲତେଲି। ନେତା ମନ୍ତ୍ରୀ ମାନ ଜିତବା ଯାକ ନି କି ଲୋକମାନକେ ହାତେ ଧରବାଇ, ଜିତି ସାରଲେ ବୋଲେ କାକେ ମିଶା ନ ପାଚାର, ଥାଇ କା ତାକେ ମନେ ରଖି ର ତୁଇ। ବୁଝଲୁସ୍ କି ନାଇଁ? ଯେ ମାତ୍ର ଆମେ ଗାଁର ଲୋକ ମିଶା ପଦେ କହିଦେମୁ ଦେ। ଏତେ ଗାଁର ଲୋକ ମନ, ମୁଇଁ ଯେନ୍ତି ଭୁଲ କଲି, ଏବେ ସେ ମଇଁଷି ସାଙ୍ଗେ ବୁଲି କରି ଡାବୁ ଖାଇକରି, ଡାବୁ ଧରି କରି ଲୋକକେ ଡାବୁ ମାରି ବୁଲଲି, ଆରି ଲୋକକେ ହରବର କଲି। ସେ ଅଭିଶାପ ମୋକେ ଲାଗଲାନି, ସେନ୍ତାର ମିଶା କେ ନା କରା, ଯେନ୍ ମନ ନିକ ବୋଲି ଭାବଲାସନି, ତାକେ ଏକା ଭୋଟ ଦିଆ, ଆର୍ ତାକେ ଏକା ଦିଆ। ଜୁହାର, ରହିଲୁ।